ଏଇଠି ଜମି ବାପା କୁଆଡେ ଗଲ କି? ଶୁଭୁଛି ନା ନାଇଁ? ତୁମକୁ ଛାଡି ମୁଁ କୁଆଡେ ଯିବି? ମୋ ଫୁଲ ମୁଁ ଫୁଲେଇ ରାଣୀ ଆସିଲ ତୁମ ମୁହଁରେ ଏ ତାଳ ସଜନାକୁ ଟିକେ ଗେଞ୍ଜି ଦିଏ। ଆସୁନ। ତେରେ ମତ ଖାଲି ଉଛୁଳି ପଡୁଛି ଆଉ। କାଇଁ ମୋ ପ୍ରେମ ଉପରେ କଣ ତୁମର ସନ୍ଦେହ ହଉଛି? ଆରେ ମୁଁ କେଡେ ସରଦାରେ ଏ ଗାଁ ସେ ଗାଁ ବୁଲି ତାଳ ସଜ କଲେକ୍ସନ କରିଛି। ସେଥିରେ ତୁମେ ମୋ ପ୍ରତି ଆଟ୍ରାକ୍ସନ ନ ହେଇ ମୋ ଉପରେ ହାର୍ଡ ହେଇଯାଉଛ। କାହିଁକି ନା ଭୁଲେଇ ରାଣୀ କାହିଁକି? ଗୋଟାକ ପରେ ଗୋଟେ 12ଟା ଛୁଆ ଜନ୍ମ କଲି ହେଲେ କେହି ବଞ୍ଚିଲେ ନାହିଁ। ଶେଷରେ ଏଇ ଚେମିଡ଼ିଟା ଜନ୍ମ ହେଲା। ମୁଁ ସେଇଦିନ ମା ଖରା ଖାଇ ପାଖରେ ମାନସିକ କରିଥିଲି ଝିଅଟା ମୋର ବରଷକର ହେଲେ ତାକୁ ଲଣ୍ଡା କରିବା ପାଇଁ। ଝିଅଟାକୁ ଆସି ମୋର 21 ବର୍ଷ ହେଲାଣି। କୋଉଦିନ ତାକୁ ଆଉ ଲଣ୍ଡା କରିବ? ସେଇଥିପାଇଁ ମୋ ଝିଅର ବାହାଘର ରାଶିଟା ଫିଟୁ ନାହିଁ। ସେଇ କାମଟା ନ କରି ତମର ଖାଲି ସ୍ତ୍ରୀ ସୁଆଙ୍ଗ ଉଛୁଳି ପଡୁଛି। I am sorry. ତୁମେ ରାଗ ନା। ଆଉ 3 ଦିନ ପରେ ଚେମିଡ଼ିର ଜନ୍ମଦିନ। ଦେଖିବ ଫୁଲ ସେଇଦିନ ତାକୁ ମୁଁ ନିଶ୍ଚୟ ଲଣ୍ଡା କରିଦେବି। ହେଲେ ତୁମେ ଟିକେ ଆସ ଖୁସିରେ ତୁମକୁ ଏଇ ତାଳ ସଜ ଟିକେ ଖୁଆଇଛି। ପାଖକୁ ନା ମୁଁ ତାଳ ସଜ ଖାଇବି ନାହିଁ। କଣ ହେଲା ଖାଇବୁ ନାହିଁ? ଧୀରେ ନନି ଧୀରେ ନନି ଧୀରେ मन के दिल तू नानी सुन मन के दिल नहीं सुना के दिल बना के दिल मन के दिल नहीं छोटे दिल में से दिल नहीं केड़े कभी करी दिल मुई गा जाई करी असला पहले केंता पासरी दिल रे नानी थी रे नानी थी रे नानी धीरे बोलो छेड़े दादा लो पड़ जी बोलो लो तुअरे मते छाड़ी के चली गलो लो फुलेई रानी। I love you फुलेई रानी। I love you। ओ बाल कौन हिला? बालो कौन हिला रे बातरो? पळेला तुमा पळेला। कौन हैला? मो मां पळेला। ताको कहिलु ने 8-15 दिन रहि के जाइता ना। ओढे कसा पखाळ गिळी देई सोई कलु तो। थोड़ा ना तो सपना देखिले हजम होबे केमिति? कौन तो सपना देखिले कहू? तू जन्म हेबा छणी तू मां फुलेई रे मां खोरा टेंगु पाखरे मानसिक करथिला तू जन्मदिन रे तोते नंडा करिबा पाई से चोंडाली तो हाथ पड़ी की चाली मु तोते नंडा करिबी बोले तोरा की 21 वर्ष हेई गला मु भाबुची ए आगामी बुधवार रे तोर जन्मदिन पड़ी मु सेई दिन तोते नंडा करतेबी। कौन हैला? मो जन्मदिन रे मते लंडा करबू? तोर मुंडा ठीक अछि ना लोबा? ए का बरसकर छुआ हेछि की? मो कोठा टिके बुझिबाकु चेष्टा करलो चेमिडी मो कोठा टिके बुझु तू नंडा हबाकु राजी हेई जा मो झियो कोरा तू नंडा हबाकु राजी हेई जा तोरी मंगल पई सबु करूथिलो चेमिडी तोरी मंगल पई मोर मंगल न होला नाही मो नंडा हेबी नाही माने हेबी नाही वो तू तो नंडा हबु माने नंडा हबु ना मो नंडा हेबी नाही माने हेबी नाही कौन कहलु नंडा हबु नहीं तो बाप जी सी नंडा हबो खाली तो जन्मदिन आसु देखिबू ये धोड़िया कोंडूर फुरटा को किए अटके रखिबो। अरे बालो मो नंडा हेबी नाही लोबा मो नंडा हेबी नाही जा जुआड़े जाऊछु जा देखिबू तो जन्मदिन दिन तो बाहर विश्व रूप को तो देखिबू।
କଣ କରି ପାଇବେ ଧରିଆ କଣ୍ଡରୁ କାହାକୁ ତ ବିଶ୍ୱରୂପ ଦେଖୁଥିବେ। ଏଇ ମୋ ଝିଅକୁ ମୁଁ କହୁନି ନା କେମିଟା ଜନ୍ମ ହେଲା ବେଳେ ତା ମା ଖରା ଖାଇ ପାଖରେ ମାନସିକ କରିଥିଲା ତାକୁ ନଣ୍ଡା କରିବା ପାଇଁ। ମୋର ପଇସା ଅଭାବରୁ ମୁଁ ତାକୁ ନଣ୍ଡା କରିପାରୁନଥିଲି। ଭାବୁଛି ଆସନ୍ତା ବୁଧବାର ତାର ଜନ୍ମଦିନ, ସେଇଦିନ ତାକୁ ନଣ୍ଡା କରିଦେବି। ହେଲେ ଝିଅଟା ଜମାରୁ ରାଜି ହଉନି। ଦେଖିଲୁ ତ କେମିତି କୁତି କୁତିକା ପଳେଇଲା। ହଁ ବା ଧରିଆ ସେ କାମଟା ଆଗେ କରିବା କଥା ତ। ତୁ ଏତେ ଦିନ ହେଲା ପକେଇକି କେମିତି ରଖିଛୁ? ଆଚ୍ଛା ନନା ତୁ ତ ଆସି ଯାଇଛୁ, ତୁ କହିଲୁ ଜନ୍ମଦିନରେ କଣ ସବୁ ସାମଗ୍ରୀ ଲାଗିବ ଚିଠାଟା କରିଦେଇ ଗଲୁ। ଧରିଆ ଏ ତ ଝିଅଟା ତ ଏତେ ବୟସ ହେଲାଣି, କହିଲୁ ତାକୁ କିଏ ଆସି ନଣ୍ଡା କରିବ ଆଗ? କାଇଁ ମୁଁ କୁଆଡେ ଯିବି? ମା ଖରା ଖାଇଙ୍କ ପାଖକୁ ଏ ଫୁଲ ଡଲାଟା କିଏ ନେଇକି ଯିବ? କାଇଁ ମୁଁ କୁଆଡେ ଯିବି? ଶଙ୍ଖ ହୁଳହୁଳି କିଏ ଦବ? କାଇଁ ମୁଁ କୁଆଡେ ଯିବି? ତୁ ଯଦି ଏ କର୍ମରେ ଲାଗିବୁ ତାହେଲେ ରୋଷେଇ ବାସ ପାଖରେ କିଏ ରହିବ? କାଇଁ ମୁଁ କୁଆଡେ ଯିବି? ନଣ୍ଡା ଖୋଲାର ଯୋଉ ମନ୍ତ୍ର ପାଠ ହବ ତାକୁ କିଏ ପଢିବ? କାଇଁ ମୁଁ କୁଆଡେ ଯିବି? ଚଗଲାଟା ଧରିଆ ତୁ ତ ସବୁ କରି ପକେଇବୁ, ତାହେଲେ ମୁଁ କାହିଁକି ଆସିବ? ତୁ ଆସିବୁ ମୋ ଝିଅର ନଣ୍ଡା ମୁଣ୍ଡରେ ଟିକେ ହାତ ବୁଲେଇ ଦେଇଯିବୁ ନା। ଦେଖିଲୁ ସେମିଡ଼ି କଣ କାନ୍ଦି ଯାଉଛି। ସେମିଡ଼ି କଣ ହେଲା? କାନ୍ଦୁଛୁ କାହିଁକି? ମୋ ବା କହୁଛି ମତେ ନଣ୍ଡା କରିଦବ। ଶୀତ ଦିନରେ ମତେ ତ ମୁଣ୍ଡରେ ବହୁତ ଉପି ହେଇଯାଇଛି, ସେଇଥିପାଇଁ ତ ବା ତତେ ନଣ୍ଡା କରିଦବ। ଆଉ ନା ବେଟି ମା ତୁ ତ ଉକୁଣି ମୁଣ୍ଡିଟା, ସେଇଥିପାଇଁ ତା ବା ତାକୁ ନଣ୍ଡା କରିଦଉଥିବ। ବାବା ଇଏ ମଉସାଙ୍କୁ ମାନିବାକୁ ପଡିବ, ଭଲ ପଦକ୍ଷେପ ଗୋଟେ ନେଇଛନ୍ତି। ମୁଁ ଜାଣିଛି ପରା ମୋ ଅସୁବିଧା ସମୟରେ କେହି ମୋ ପାଖରେ ଠିଆ ହେବେନି, ଓଲଟି ପରିହାସ କରିବେ। ନା ସିଏ ଆଉ ଶୁଣିବନି। ସୀମା ଚାଲ ତା ବାହାକୁ ପଚାରିବା ସେ କାହିଁ ନଣ୍ଡା କରିବା ପାଇଁ ବାହାରୁଛନ୍ତି। ହଁ ଚାଲ ଯାଇ ଟିକେ ବୁଝିବା କଣ ହେଇଛି। তুমি ଏମିତି ନେଇକି ଗାଧେଇ ପାଧେଇ ନୂଆ ଲୁଗା ପିନ୍ଧେଇ ଦେ, ସମସ୍ତେ ଘରକୁ ଚାଲ, ସେଇଠି କେକ୍ କଟାଯିବ। ହଁ ସମସ୍ତେ ଶୁଣ, ସେମିଡ଼ି ଏବେ କେକ୍ କାଟିବ, ଆମେ ସମସ୍ତେ ହ୍ୟାପି ବାର୍ଥଡେ ଗୀତ ଗାଇବା। ସେମିଡ଼ି ଆରେ ଅନେଇଲୁ କଣ, କେକ୍ ଟାକୁ କାଟି ପକା। अरे बोलो हैप्पी बर्थडे, फिर से बोलो हैप्पी बर्थडे। सेमिडी राजी हैप्पी बर्थडे, हैप्पी बर्थडे, हैप्पी बर्थडे। सेमिडी आगो तो बा को केक रु खंडे खोई दे। नौन लपा केक खाइबू, केते परिश्रम करथिलु ने खा आ करू ना। अरे सब खाई गलो भाई, ये मत आगे खंडे दे पता फूट में बढ़िया।
ଖୁସି ତ